ໄມສຸງຄ່າ ມື້ນີ້ເປັນວັນທີ 25 ເດືອນທັນວາທີ 12 ປີ 2025 ເປັນວັນພະຫັດ. ໃນຕອນໃນຂ່າວສາຍໝອກຫອມມີຂ່າວສອງຕອນທີ່ມາເປີດເຜີຍຄ່ະ. ຕອນທີໜຶ່ງ ຣັດເຊຍມີແຜນການທີ່ສ້າງໂຮງໄຟຟ້ານິວເຄລຍເໜືອລູກເລີນໃນອໍ. ຂ່າວທ່ຽງຕອນໜຶ່ງຄ່ະ ໝາກແຕກທີ່ເວງຫຼວງມອສໂກ ຈຶ່ງເມືອງຣັດເຊຍຄ່ະ ໃນກໍມີຄົນຮູ້ເສັງສາຍໃຈໃນຄ່ະເນາະ. ອອນຕັ້ງເປີດໃນແທ້ກໍເຮົາມາຖ່ອມດ້ວຍຂ່າວງາວໂຫໃນຄ່ະ. ໃນກໍມີຂ່າວງາວອອກມາວ່າ ຣັດເຊຍຄ່ະນະ ມີແຜນການທີ່ຈະສ້າງໂຮງໄຟຟ້ານິວເຄລຍໃນຄ່ະອໍ. ເມື່ອວັນທີ 24 ເດືອນທັນວາທີ 12 ປີ 2025 ໃນຢູ່ທີ່ຫ້ອງການຂ່າວນອກເມືອງ ໄດ້ອອກມາເປີດເຜີຍລັດວ່າ ຣັດເຊຍນັ້ນວາງແຜນທີ່ຈະສ້າງໂຮງໄຟຟ້ານິວເຄລຍເໜືອລູກເລີນໃຫ້ອອກມາພາຍໃນຄາວຕັ້ງ 10 ປີຕັ້ງໜ້າໃນ ເຮັດຈັ່ງໃດອໍ. ເຢື້ອງອັນອັນທີ່ຈະກວ່າສ້າງໂຮງໄຟຟ້າເໜືອລູກເລີນນັ້ນແທ້ກໍ ເປີດຕາໃຫ້ເປັນພື້ນທີ່ແຫ່ງທາດໜັງຫືເຕ ຈັ່ງກຳຈັ່ງຈ່ອຍໂຄງການລຽບຮຽນອາກາສະກາງຫາວຂອງຣັດເຊຍ ແລະ ຫ້ອງການຫຼວງຝ່າຍຄົ້ນຄວ້າລຽບຮຽນອາກາສະກາງຫາວ ອັນມີລອງເຮັດສ້າງໂຮມກັນ ຣັດເຊຍ ແລະ ຕັ້ງແຂນັ້ນ ເຮັດຈັ່ງໃດອໍ. ກ່ຽວກັບເລື່ອງໃນຄ່ະ ຜູ້ມີປົນພອນເຂົາໃນກໍຢືນຢັນລັດວ່າ ມີເປົ້າໝາຍຫຼັກໃນກໍເປີດຕາເຕ ກວ່າຕັ້ງໂຮງໄຟຟ້ານິວເຄລຍເໜືອລູກເລີນນັ້ນໄດ້ກໍໃນໜັງຫືເຕ ຈັ່ງມີແຫ່ງທາດອັນຈັ່ງເອົາມາໃຊ້ຕື້ ຕອນຕາຜູ້ມີປົນພອນເຂົາ ອັນມີລອງເຮັດຕັ້ງສ້າງລຽບຮຽນອາກາສະກາງຫາວ ລຽບຮຽນລວງເໜືອລູກເລີນໃນເນາະ. ເພາະວ່າມາໂດຍເໜືອລູກເລີນອັນວ່າໃນມັນກໍກວ້າງນະຄະເນາະ. ມັນຈັ່ງໜັງໂລກລົມຟ້າເຮົາຄາ ເພາະວ່າເຮົາຄາດດ້ວຍໄດ້ຂໍ້ມູນມູນອ່ອນກ້ວຍໃນກ້ວຍກະວ່າ ມັນກໍກວ້າງໃຫຍ່ແຮງໜາອາລາໃນນັ້ນຄະນະ. ໜັງຫື ສຳພໍເຕຈັ່ງລຽບຮຽນເໜືອລູກເລີນໃນ ໄລ່ຄາວເຫິງຄາວຍາວນັ້ນໃນກໍ ເຂົາກໍໄດ້ກວ່າສ້າງໂຮງໄຟຟ້າທີ່ເໜືອນັ້ນຍາວໃນຄະອໍ. ເຫຼືອເສນັ້ນກໍຍັງມີແຜນປະວ່າເຕຈັ່ງເຕີຄວັກລຽບຮຽນກວ່າປາເໝືອນໜັງລາວສຸກ ແລະ ລາວຕ່າງໂລກຕ່າງອັນ ອັນມີໄວ້ຢູ່ຄິມຮອມເຈົ້ານັ້ນປາທຽງດູກວ່ານໃນຄະ. ປອງວ່າລຽບຮຽນເໜືອເລີນກ້ວຍມກ້າເນາະ ແຕ່ລຽບຮຽນປາລາວໃນຄະ ພີ່ນ້ອງເຮົາຄາ. ເຫຼືອເສນັ້ນກໍມີເຢື້ອງອັນເຢື້ອງໝາຍປາ ເປີດຕາເຕສ້າງພື້ນທີ່ຄົ້ນຄວ້າໃນໃຫ້ມັນພໍຈັ່ງເຮັດການປັນການໄດ້ 24 ຊົ່ວໂມງ ແລ້ວກໍເປັນຄາວຍາວ ເຮັດຈັ່ງໃດຄາວເນາະ. ນັບຕັ້ງແຕ່ຢູຣິ ກາກາຣິນເນາະ ເປັນຄົນກໍ່ແຮກອັນຂຶ້ນກວ່າເຖິງອາກາສະກາງຫາວເມື່ອປີ 1961 ນັ້ນເສ ໃນຣັດເຊຍໃນກໍເປັນລອງທີ່ພູມໃຈແທ້ໆວ່າ ໃນຖານະທີ່ເປັນຜູ້ນຳມາຢູ່ຕາເສ ເຮັດຈັ່ງໃດເນາະ. ກ້ວຍກະວ່າຫຼັງໆມາໃນໃນກໍເໝືອນຫາງວ່າອຳຕັນຄຶດ ແຕ່ລະວ່າຕົກເລື່ອນອາເມລິກັນ ແລະ ຕັ້ງແຂກວ່າ ເຮັດຈັ່ງໃດ ເໝືອນຈັ່ງໜັງເມື່ອປົນມາອຳພໍຫຶງສັງໃນຄະເນາະ ທາງຝ່າຍຣັດເຊຍໃນກໍເລີຍສົ່ງເຄື່ອງລຽບຮຽນອາກາສະກາງຫາວຂຶ້ນກວ່າ ອັນມີຊື່ວ່າລູນາ 25 ເມື່ອເດືອນທັນວາທີ 8 ປີ 2023 ທີ່ປົນມານັ້ນຄະນະ. ກ້ວຍກະວ່າອັນເຂົາປ່ອຍຂຶ້ນກວ່າປອກກຳນັ້ນໃນມັນອຳອອງມານຄະເນາະ ມັນກໍຜ່າໃສ່ຜິວຂອງລູກເລີນແປດ ເຮັດຈັ່ງໃດນະ. ໂຄມປາເຖິງໄວ້ຫຼັງໆມາໃນກໍເຕເລວ່າອັນເປັນ SpaceX ເນາະ ອຳນັ້ນກໍ SpaceX ຂອງອີລອນ ມັສ ນັ້ນໃນກໍມາແຮງໜານັ້ນຄະນະເນາະ. ມາແຮງແລ້ວກໍຂຶ້ນອາກາສະກາງຫາວປາ ເຮັດຈັ່ງໃດຄະ. ລອງອັນໄດ້ອອກມາເປີດເຜີຍວ່າມີແຜນການທີ່ຈະກວ່າສ້າງໂຮງໄຟຟ້ານິວເຄລຍເໜືອລູກເລີນປອກກຳໃນແທ້ກໍ ຫຼາຍໆຝ່າຍໄດ້ກໍຫັນເຖິງວ່າ ທາງຝ່າຍຣັດເຊຍໃນປອກຂຶ້ນມາໃສ່ໃຈຂັດໃຈທຽງປອກກຳໃນ ເຮັດຈັ່ງໃດນະ ແຕ່ລະວ່າເປັນປອກອັນລຳລອງຂອງຣັດເຊຍກໍວ່ານັ້ນນະເນາະ. ເປີດຕາເຕຍົກຊັ້ນໃນຕອນຂອງການສົ່ງເຄື່ອງອາກາສະກາງຫາວຂຶ້ນກວ່າລຽບຮຽນເໜືອລູກເລີນລູກລາວ ວ່າເຈີໃນ ເຮັດຈັ່ງໃດອໍ. ອັນໃນກໍເຮົາຄາດໄດ້ຫັນເລີຍວ່າເປັນລອງຕື້ຄວັກອານາຈັກເໜືອອາກາສະກາງຫາວ ເຮັດຈັ່ງໃດກໍວ່າໄດ້ຍາວ ເຮັດໃດຄະນະກູກໍ ເພາະວ່າເຮົາຄາມາດ້ວຍລູກເລີນໃນນະ ກໍໄດ້ຢູ່ຫ່າງໄກກັນຕັ້ງໂລກລົມຟ້າຄົນເຮົາຄາໄດ້ 384,400 ກິໂລເມດວ່າໃນຄະ. ຂໍ້ມູນຕອນໃນຄະເລີຍປີມາທີ່ຫ້ອງການຂ່າວຣອຍເຕີສອອກໄວ້ໃນຄະ. ຖອມຂ່າວງາວໂຫໃນຍາວຫັນເຖິງຈຶ່ງຫືພອງຄະພີ່ນ້ອງ. ໂອ້ ຣັດເຊຍເຂົາແດ່ ໄດ້ກວ່າສ້າງໂຮງໄຟຟ້າເໜືອເລີນຍາວນະ. ກຳແນ່ ເພາະວ່າກວ່າສ້າງໂຮງໄຟຟ້າເໜືອເລີນຊ້ຳໄດ້ເປັນຫືມາໃນຄະເນາະ ກໍລະໄດ້ສືບເປັນຫືກວ່າທຽງ ເຮັດຈັ່ງໃດຄະນະ. ຄາເຮົາວນແຕ່ເໜືອເລີນໃນກໍ ມັນກໍເລີຍໄດ້ກວ້າງ ກວ້າງເໝືອນຈັ່ງໜັງໂລກລົມຟ້າຄົນເຮົາຄາໃນນະ. ອັນນີ້ເປັນຄາວນກ້ວຍໃນຄະເນາະ ເພາະວ່າເຮົາຄາມາດ້ວຍໃນຄຽບຫ່າງໃນອາກາສະກາງຫາວໃນຄະເນາະ ກໍໄດ້ມີລູກເລີນວ່າລູກຕາວັນ ລູກລາວ ແລ້ວກໍລູກລົມຟ້າຄົນເຮົາຄາ ເຮັດຈັ່ງໃດເນາະ. ເພາະວ່າລູກເລີນໃນກໍມັນກໍໄດ້ມີສີເໝືອນຈັ່ງໜັງທີ່ເຮົາຄາຫາແນ່ຄະເນາະ ສີຂາວເຫຼືອງວ່າສະຫວ່າງ ເຮັດຈັ່ງໃດ. ກໍແອບວ່າເປັນລູກລົມຟ້າໃນກໍໄດ້ມີຂຽວ ມີສອມ ມີເຫຼືອງ ເຮັດໃຫ້ມັນໄດ້ມີລິນ ມີນ້ຳ ມີປ່າໄມ້ປ່າຕອກ ເຮັດຈັ່ງໃດນັ້ນຄະນະ. ເມື່ອຫຼຽວໃນຊ້ຳໃນ ອັນເມືອງມະຫາອຳນາດເຂົາໃນ ເຂົາຂະໃຈຂຶ້ນກວ່າເນີເລີນ ເນີເລີນ ອັນວ່າໃນ ເປີດຕາດີກວ່າ ລີບເຫັນສາຍງາຍເງົາລາຍ ວ່າມະນຸດຊາດຄົນເຮົາຄາໃນ ຈ່ອງເຕຈັງຢູ່ຫ້າໃນນັ້ນນະ ຈ່ອງມັນມີນ້ຳ ຈ່ອງມັນມີລົມ ວ່າສັງວ່າຈັ່ງໃດເຮັດໃຫ້ເຂົາ ເພາະວ່າອອກມານກວ່າໃນໄດ້ກໍ ຈະເລີຍວ່າເປັນລົງຄະແນນໄປສູງທ່ຽງ ເມື່ອຫຼຽວໃນນອກເມືອງເຂົາ ເມືອງມະຫາອຳນາດເຂົາກໍປັກໃຈແຮງໜາຍອກຄະເນາະ ລອງກວ່າລີບເຫັນອາກາສາກາງຫາວໃນເຮັດໃຫ້ຄະນະ ອອກຄະ ລູກຕີຂ່າວງາໂຫໃນເຫແລ ກຳໃນເຮົາຄາມາຖອມໂດຍ ທີ່ເວງຫຼວງມອສໂກໃນຄະ ອັນນີ້ກໍຈະເລີຍວ່າເປັນຂ່າວງາວທີ່ອັນຫຼາກຫຼາຍໄວ້ຢູ່ດັ່ງກ່າວຄະ ກໍເປີດສັງເລີຍວ່ານັ້ນໃນມອສໂກໃນມັນເປັນເວງຫຼວງຂອງຣັດເຊຍ ຍາວກໍຄົນອັນເຂົາກໍປ່ອຍໝາກໃນ ຊ້ຳເຮັດຈັ່ງຫືເສແລເຂົ້າກວ່ານັ້ນນະເນາະ ເມື່ອວັນທີ 24 ເດືອນທັນວາ 12 ປີ 2025 ໃນ ມີຂ່າວງາວອອກມາວ່າ ໄດ້ເກີດຂຶ້ນເປິງເປັນໝາກແຕກທີ່ໃນເວງຫຼວງມອສໂກໃນຄະ ເຮັດໃຫ້ມີຄົນຫຼຸດເສັງສາຍໃຈທີ່ເອມັນໄດ້ສາມກໍຄະ ຍາວກໍມີຖຽງຜະລິກພູມິພົນພອນສອງກໍ ເຮັດຈັ່ງໃດອ້ອ. ກ່ຽວກັບເລື່ອງໃນ ທາງຝ່າຍພູມິພົນພອນຣັດເຊຍເຂົາໃນກໍລາດວ່າ ເຈົ້າໜ້າທີ່ພູມິພົນພອນສອງກໍຄະເນາະ ເຂົາໃນກໍໄດ້ເຂົ້າກວ່າກວດທັດໂດຍນັ້ນຄະນະ ເຜີວ່າກວດທັດໂດຍໃນກໍເຄື່ອງໝາກນັ້ນຊ້ຳ ມັນຍັງຕຶກເຮັດການຢູ່ເຮັດແນ່ ແລະ ມັນກໍມີລອງໂພງແຕກຄະ ເຖິງທີ່ເຮັດໃຫ້ພູມິພົນພອນສອງກໍ ແລະ ຄົນຖຽງກໍໜຶ່ງອັນຢູ່ຮິມຫ້ອມນັ້ນໃນກໍຍາໝາກເສ ຫຼຸດເສັງສາຍໃຈກວ່າໃນຄະອໍ. ທາງຝ່າຍພູມິພົນພອນເຂົາໃນກໍທັດໂດຍຢູ່ໃນເນາະວ່າ ໝາກໃນລູກທີ່ໄຫຼຕັ້ງໄຫຼມາ ປະຍອກໍຄົນທີ່ອັນມາປ່ອຍ ມາໄວ້ຈັ່ງໃດໃນ ຊ້ຳເປັນຜູ້ໃດໃຜວ່າຈັ່ງໃດເຮັດໃນຄະອໍ. ຄົນວ່າໃນພື້ນທີ່ໃນກໍລາດໃນວ່າ ໄດ້ຍິນສຽງໝາກໃນ ສຽງນີ້ມັນຫຼັງແຮງໜາອາລາ ເຮືອນຕຶກຮິມຫ້ອມນັ້ນກໍຊ້ຳພໍສັ່ນຢ່ອນລົງໄວ້ ເຮັດຈັ່ງໃດນະ. ທາງຝ່າຍຣັດເຊຍເຂົາແທ້ກໍວ່າເປັນນ້ຳມືຂອງຢູເຄຣນນັ້ນຄະນະ. ທາງຝ່າຍຢູເຄຣນແທ້ກໍຕຶກເຢັນໄວ້ຢູ່ໃນຄະເນາະ ອຳໄລອອກມາລັດ ແລະ ປັນຕາຫັນເຖິງອີສັງກ່ຽວກັບເລື່ອງໃນ ເຮັດຈັ່ງໃດຄະ. ຂໍ້ມູນຕອນໃນແທ້ກໍຂ່າວໄດ້ໄລ່ປຶງອີງມາທີ່ຫ້ອງການຂ່າວໄທ PBS ອອກໄວ້ໃນຄະອໍ. ໃນກໍໄດ້ເລີຍວ່າເປັນຂ່າວງາວທີ່ອັນຫຼາຍກໍແປກໃຈໄວ້ຢູ່ໃນຄະເນາະ ຍ້ອນວ່າມັນເປັນທີ່ໃນເວງຫຼວງຫັ້ນນະ ເວງຫຼວງມອສໂກໃນ ຄົນທີ່ອັນເອົາໝາກກໍປ່ອຍຫ້າສັງຫ້າແລະຈັ່ງໃດໃນ ເຂົາຊ້ຳຫືແລກວ່າຜຽວທີ່ນັ້ນໄລ່ ເຮັດຈັ່ງໃດເນາະ. ອໍຄະ ຮັບຖອມຍາວຫັນເຖິງຈັ່ງຫືພວກໃນຄະນະ ກໍປັນຕາຫັນເຖິງບ້ານໄລໃນຄະ ຍິນຊົມໃຫຍ່ນຳເຖິງພີ່ນ້ອງຄະ ກູ່ກໍທີ່ຮັບຖອມປັນແຮງໃນຄະ. ຄະເຮົາຖອມຂ່າວດ້ວຍຂ່າວທີ່ອັນຣັດເຊຍເຂົາໄດ້ກໍເຮັດໂຮງໄຟຟ້ານິວເຄລຍທີ່ເນີເລີນນັ້ນນະ ອາໂລໄວ້ເນາະ. ພີ່ນ້ອງເຮົາຄະຫັນເຖິງຈັ່ງຫືພວກໃນຄະເນາະ ບາງກໍໄດ້ມີຄວາມຖາມວ່າ ພີ່ນ້ອງໃຕ້ຫັນເຖິງຈັ່ງຫືພວກຄະ ພີ່ນ້ອງໃຕ້ຈອງໄຄກວ່າແຫຼດ້ວຍເນີເລີນເນີລາວຫ້າໃນຄະເນາະ. ອໍຄະ ຫັນເຖິງຈັ່ງຫືກໍຕ້ອງຕາກັນບ້ານໄລຄະເນາະ ກູ່ກໍໝາຍສູງຄະ.